ལེ། ཚང་མ་སྔ་དྲོ་བདེ་ལེགས། དེ་ནས་ཚང་མ་ནེ་པ་ལི་བོར་ཌར་ལ་སླེབས་ཀྱི་འདུག། ཡ་ལེ། ད་ནེ་པ་ལི་བོར་ཌར་ནང་ཁུལ་སླེབས་སེ། ནེ་པ་ལ་སླེབས་སེ་ཡོང་ལ། ཡ་ལེ། ང་ཅག་ཚང་མ་ནེ་པ་ལ། ནི་ལུམ་བི་ནི་དེ་ནས་ང་ཏང་སྐུ་བལྟམས་པའི་མཛད་པ་སྟན་ཁན་ནི་ང་ཏང་དེ་ནི་ལུམ་བི་ནི་མཇལ་ལེན་ཅིག་ཏང་ཡིན་ཞུ། དེ་ནི་འདུ་ཁང་ནང་ཁུལ་དེ་ནི་ང་ཏང་མོ་བེལ་ཁུར་ཅེས་མི་ནུག། སོང་པ་ནང་ཁུལ་པར་རུན་ང་ཞེ་རྒྱབ་མ་ཉན། དེ་ནི་ཕི་ལོག་ཕི་ལོག་མི་ནི། དེ་ནི་མ་གནས་བཟང་པོ་རྟེན་བཟང་པོ། དེ་ནི་མ་མཇལ་ཅེས་སི་མ་སྐབས་བཟང་པོ་ཐོབ། ཚང་མ་ཐུགས་རྗེ་ཆེ། དངོས་སུ་འབྱོར་བ་ཐུགས་རྗེ་ཆེན་པོ་དང་། ཀུན་ཏུ་སེམས་དཔའ་མཐུ་ཆེན་ཐོབ་རྣམས་ལ། སངས་རྒྱས་བྱང་སེམས་དཔག་མེད་འཁོར་གྱིས་བསྐོར། ཉིད་ཀྱི་ངོ་མཚར་དཔག་ཏུ་མེད་པ་ཡི། བདེ་བ་ཅན་ཞེས་བྱ་བའི་ཞིང་ཁམས་འདི། བདག་ཅག་འདི་ན་ཚེ་འཕོས་གྱུར་མ་ཐག། སྐྱེ་བ་གཞན་གྱིས་བར་མ་ཆོད་པ་རུ། འདིར་སྐྱེས་ནས་ནང་པའི་ཞལ་མཐོང་ཤོག། དེ་སྐད་བདག་གིས་སྨོན་ལམ་བཏབ་པ་དེས། གེགས་མེད་འགྲུབ་པར་བྱིན་གྱིས་བརླབ་ཏུ་གསོལ། སཏྭ་ཡ་ཐཱ་བཛྲ་དྷྲི་ཡ་བུདྡྷ་ན་ཡི་སྭཱ་ཧཱ། ཉི་མ་དོན་མེད་ཀ། དེ་ནས་ང་ཏང་ཚང་མ་སངས་རྒྱས་སི་གནས་བྱིན་རླབས་ཅན། དེ་ནས་བལ་ཡུལ་ལི་ནང་ནས་ང་ཏང་སོ་ནོ་ལི་བོར་ཌར་ཟེར་ཁན་ན་སྐྱོད་དེ། དེ་ནས་ང་ཏང་ཚང་མ་ཀ་རུ་སླེབས་ཏེ་ནོག་ཟེར་ན། དེ་ནས་ལུམ་བི་ནི། ཁོ་ལ་ཅི་ལུམ་བི་ནི། ད་རུང་ནེ་པཱལ་ཁོ་རང་ཀཏ་མན་ཌུ་ཟེར་ཁན་ང་ཏང་ཀཏ་མན་ཌུ་ཁོ་རང་ང་ཚོར། དེ་ཀཏ་མན་ཌུ་ང་ཏང་ཐོ་རེ་སྐྱོད་ཅེས་ནོག། ཁོ་རང་ང་ཏི་ད་སྟག་ཁུ་རེ་འགྲོ་སུ་ཟེར། ད་རིན་པོ་ཆེ་རྒྱལ་ཆེན་རང་ཟེར་རེ་འགྲོ་འདུག་པ། རིན་པོ་ཆེ་ཡང་བཞུགས་སེ་ཀྱག། དེ་ནས་དེ་ན་ཟོ་ང་ཏང་རིན་པོ་ཆེ་མང་པོ་བཞུགས་སེ་ཀྱག་ད། དེ་ནས་ཡ་དོན་ཏང་དོན་ནི་ལེ། ཡ་ག་ལེ་དོན་ནི། ཡ་ཇུ་ལེ། ཡ་ང་དག་ས་ཟེར་ནི་ལེ། ཡ་ཇུ་ལེ། ཐུགས་རྗེ་ཆེ། ང་ལ་ཉེ་ཞ་པོ་དོན་ནི་ལེ། ཡ་པ་དོན་ཏང་དོན་ན་ཛ་དེ་ལེ། ཡ་ག་ཁེ། ཡ་བ་ཤི་བ་ཤི། ཡ་དོན་ཏང་དོན་ན་ཛ་དེ་ལེ། ཡ་ག་ལེ་དོན་ཏང་དོན་ན་ཛ་དེ་ལེ། ཡ་ཏེ། ཧེ་ལོ། ཚང་མ་ཏེར་དོ་གིན་ལེ། 1234567 ཁྱོང་ནེ། ཨོ་ལེ་ཨོ་ལེ་ཨོ་ལེ། ཀ་སའོ་ལ་སའོ། ནམ་འཁོར་འདུག། མགྱོགས་པ་ཡོང་ཟེར་གིན་ལེ། ཅིག་ཧེ་ལེ་བྲེག་ཕཱསྚ། ཡ་ཇུ་ལེ། ཚང་མ་སྔ་དྲོ་བདེ་ལེགས། ཚང་མ་ལ་ཇུ་ལེ། དེ་ནས་ང་ཏང་ལུམ་བི་ནི་ཧ་ལ་དེ་ནས་མདང་ང་ཏང་ཨ་ཁེ་རེ་ན་མ་ཧཱ་དེ་བི་ཊེམ་པལ་མཇལ། དེ་ནས་ཡུམ་སྒྱུ་མ་ལྷ་མཛེས། དེ་ནས་སངས་རྒྱས་སྐུ་བལྟམས་སའི་གནས་བྱིན་རླབས་ཅན། དེ་ནས་ང་ཏང་མདང་མཇལ་ཙམ། ད་དག་ས་ཨ་ཁེར་ཏེ་ན་ང་ཏང་ཨ་ཁེར་ཏེ་ན་འབྲི་གུང་བཀའ་བརྒྱུད་ཞུས་ཏེ་ད་ང་ཏང་ཞག་ཅིག་མ་བཞུགས་ས་ཤ་ར་བ་སྟི། དེ་ནས་དེ་ན་དགོན་པའི་ཡན་ལག་ཡིན་ནོག། འབྲི་གུང་སྐྱབས་མགོན་རིན་པོ་ཆེ། དེ་ནས་ང་ཏང་ཨ་ཡང་རིན་པོ་ཆེ་དགོན་པ་ནོག། ཇོ་འཕེལ་རིན་པོ་ཆེ། ཇོ་འཕེལ་རིན་པོ་ཆེ་ཞུས་ཏེ་ང་ཏང་འབྲི་གུང་ཡིན་ན་ཡང་བླ་མ་རྩ་ཅན་ཅིག་བཞུགས་ཏེ་ནོག། དེ་ནས་ཁོང་བཞེངས་མཛད་དེ་ནོག། ཨི་ཀ་ན་རྡེ་མོ་ཅོས་སེ་མཉམ་པོ་མཉམ་པོ་སྐྱོད་ཅས་ཡང་འཕྲོ་མ་འགྲུལ་ན་12་ཟི་ཀ་བན་ཆ་ཚུགས་ཀྱི་དགོན་པ། 12་ཟི་ཀ་བན་ཆ་ཚུགས་ག་ལེ། དེ་ཕི་ཁེ་རེ་ན་ང་ཏང་ཨིན་ན་སྐུ་བལྟམས་པ་སངས་རྒྱས་པ། དེ་ཚང་མ་ཡོད་ཁན་ཚུགས། ཉམ་པོ་དྲུལ་ན་ང་ཏང་མཇལ་ཆ་ཡིན་ཚུགས། སྟིང་ན་འདུག་ན་ཡང་དེའང་མཇལ་ཆ་མི་ནོག། ང་ལ་བང་ཁྱེར་ན་དེའང་མཇལ་ཆ་མི་ནོག། ཙ་པིག་ང་ཀུ་ལེ་ཆེ་ཉེ་ཞ་ཉམ་པོ་ཉམ་པོ་སྐྱོད་ཅིག་ཁྲིག་མེད་ཁྲིག་མེད་ར། ཏན་མིག་བཟང་། དེ་ནས་ང་ཏང་རྒྱལ་པོ་ཆེན་པོ་བཞི་ཟེར། རྒྱལ་ཆེན་བཞི་ཟེར་ཡོད་མེད་ཡོད་ད་ཁ་སྤུ་གུ་ཤར་ལྷོ་ནུབ་བྱང་། བཟོད་མི་ཐུབ་པའི་སྡུག་བསྔལ་རག་ད་ཐོ་ར་ང་ཏང་ཚང་མ་དེ་ཡང་མི་སྐྱེ་ཅེས་ལ་ཞུ་ག་ཞིག་ཁག་ཅན་ཡིན་ནོག། དག་ས་ཟེར་ཁན་པོ་ཐོ་ར་སྟིང་ན་གྱུར་རེ་ཚུགས་ད་ཅོ་སེ་ཟེར་སེ་མ་ཉན་ཁན་པོ་སྟིང་ན་དེ་འདྲ་དེ་ཟེར་ན་དེ་ཙོགས་ཤིག་དེ་རང་ཧ་ལ་སང་ཆེ། ཐོ་རེ་ང་རང་ཅིག་ཡིན་ནོག། དེ་ཡང་ཡོང་ཚར་ས་ཁྱེད་རང་ཚང་མ་རིང་བ་ཟེར་པ་ཅེ་ཁོ་ན་ཚ་གྲང་གི་སྡུག་བསྔལ་ཡིན་ནོག། ཡང་གྲང་ན་ཡང་ཚ། མ་ཎི་པདྨེ་ཧཱུྃ་མ་ཎི། སངས་རྒྱས་སི་སྐུ་བལྟམས་ཧ་ལ། སྐུ་ལྷུམས་སུ་ཞུགས་ས་སྐུ་བལྟམས་པའི་མཛད་པ་ལ། དེ་ནས་ཁྱེར་ཏེ་ན་ཁོང་ཕྱག་གཡས་པ་ཁྱེར་ཏེ་ན། ཕྱག་གཡས་པ་ཁྱེར་ཏེ་ན་ཨི་ཟོ་ཟུ་མེ་ར་མེད། ཚང་མ་ཨི་ཟུ་མེད། དེ་ནས་མེན་ཏོག་ནི་ཆོ་ཆོ་ཐམས་ཅད་ས་ཆེན་འདི་ལ་གོམ་པ་བདུན་སྤོས་ནས་ཕྱོགས་བཞི་ཡེ་ཁྱེར། ཡང་སྤ་ཟི་པ་ད་རེས་ཚང་མ་ཤེས་ས་མེད་ད་ཤེས་ས། ཡ་ཚང་མ་སངས་རྒྱས་ལུགས་སེ་འདུ་ཁང་སྐྱོད་དེ། འཇུག་པས། དེ་ཡང་ཕེད་པོ་བཅུ་ཡ་ནོག། ཕེད་པོ་ཕེ་ནོག། ཡང་ཟ་རེ་ཅིག་ནང་ཕེ་ནོག། ད་ཁ་སྤོ་དག་སེ་འདུག་ཡིན་ནོག་པ། ཡིན་ན།